ຕອນນີ້ພວກນັກທ່ອງທ່ຽວກຳລັງຖ່າຍຮູບຖ່າຍທຳເນາະ ເພາະວ່າ ແລ້ວກະຢູ່ບ່ອນນີ້ກະມີໝ່ອງທີ່ວ່າບູລະນະປະຕິສັງຂອນເນາະ. ສະບາຍດີພີ່ນ້ອງ ມື້ນີ້ມາອີກແລ້ວ ມາຮອດວັດອາລຸນ ມາຮອດແລ້ວເດີພີ່ນ້ອງເດີ ຊິພາເລາະເບິ່ງວັດອາລຸນມື້ນີ້ເນາະ ວ່າຊິມີຄືແນວໃດ. ມື້ນີ້ຖືວ່າເຂົ້າມາແລ້ວແມ່ນວ່າ ໂອ້ຍ ເສຍເງິນເດ້ 200 ບາດ ຄ່າປີ້ຄ່າເຂົ້າເດີພີ່ນ້ອງເດີ. ຢູ່ວັດພະແກ້ວແມ່ນ 500 ເນາະ ຢູ່ນີ້ 200 ລວມກັນເປັນ 700. ມື້ນີ້ແຕ່ສິລາພາທ່ຽວໃຫ້ຈັບອົກຈັບໃຈ ຄືວ່າພາທ່ຽວເບິດຄວາມສາມາດເນາະ ພາໄປເລາະເປີດ. ບັດນີ້ຊິພາເລາະເບິ່ງເດີພີ່ນ້ອງ. ຕອນນີ້ເຂົ້າມາຢູ່ໃນບໍລິເວນຂອງວັດອາລຸນເນາະ ຢູ່ນີ້ລະ ແຄມແມ່ນ້ຳເຈົ້າພະຍາ ຢູ່ກຸງເທບມະຫານະຄອນ. ມື້ນີ້ຊິພາເລາະເບິ່ງ ແຕ່ວ່າຊຸດກະມີພີ່ນ້ອງ ແຕ່ຫາກບໍ່ໄດ້ນຸ່ງດອກ ເພາະວ່າລາຄາມັນກະຄືຊິສູງແດ່ເນາະ. ພາເລາະໄປເບິ່ງກ່ອນ. ຊິພາເຂົ້າໄປໃນວັດຫັ້ນລະເດີບັດນີ້. ບັດນີ້ຈະໄດ້ພາເລາະເບິ່ງອີກມຸມໜຶ່ງຂອງວັດອະລຸນ ພີ່ນ້ອງເອີຍ. ເບິ່ງແດ່ດູນີ້ ປູ້ນ ຈອມເນາະ ຈອມພະທາດກໍວ່າແມ່ນ. ພາຍ່າງເບິ່ງເດີ ຢູ່ໃນນີ້ແຫຼະ ແມ່ນຈຸ້ມແລ້ວນີ້. ນີ້ ສູງໆ ພຸ້ນລະ ມີຄົນຂຶ້ນໄປແຖວນັ້ນ ຂຶ້ນໄປຖ່າຍຮູບຖ່າຍທຳພີ່ນ້ອງ. ຕອນນີ້ແດດຮ້ອນໆ ພາຍ່າງເລາະເບິ່ງ. ອັນນີ້ກໍເປັນສິລະປະອັນໜຶ່ງທີ່ວ່າສົດສວຍງົດງາມ. ຕອນນີ້ພວກນັກທ່ອງທ່ຽວກຳລັງຖ່າຍຮູບຖ່າຍທຳເນາະ ເພາະວ່າມາເບິ່ງແລ້ວກະ ຕອນນີ້ກະມາເບິ່ງສູງໆ ແສງພະອາທິດ ຫຼືວ່າຕາເວັນເນາະ ກຳລັງແດດແກ່ ແລ້ວກະຢູ່ບ່ອນນີ້ກະມີໝ່ອງທີ່ວ່າບູລະນະປະຕິສັງຂອນເນາະ ກຳລັງ. ສະນັ້ນຊິພາເບິ່ງອ້ອມໆ ບາດນີ້ພີ່ນ້ອງເອີຍ ຂຶ້ນມາເບິ່ງທາງເທິງພີ້ໄດ໋ນີ້. ສ່ຳນີ້ລະ ມາໄດ້ກໍດີ ຂຶ້ນໄປສູງຫຼາຍກໍບໍ່ໄດ້ ຈະພາເອົາຂຶ້ນໄປສູງໆ ພາເບິ່ງພຸ້ນລະ ໄປບໍ່ໄດ້ພີ່ນ້ອງ ສູງໂພດ. ອັນນີ້ກໍຈະແມ່ນພາບແຕ່ລະມຸມ ແຕ່ລະມຸມເດີ ພາເບິ່ງ. ຕອນນີ້ພາເບິ່ງອີກມຸມໜຶ່ງພີ່ນ້ອງ. ນີ້ກໍເປັນອີກມຸມ ທັງເບິດນີ້ມີສີ່ມຸມ. ລົມເຢັນໆ. ທ້ອງຟ້າຢູ່ຂ້າງນີ້ແຈ້ງໆ ຢູ່ທາງນີ້ເນາະ. ພາເບິ່ງເທິງກ່ອນ. ໂອ້ ສູງ. ອັນນີ້ກໍແມ່ນມຸມໜຶ່ງຂອງວັດອະລຸນເນາະ ຢູ່ວັດພີ້ແຫຼະນີ້ ເຂົ້າມາວັດແລ້ວ. ນີ້ແມ່ນສິມນີ້ ຄັນບ້ານເພິ່ນລະເອີ້ນໂຫວດເນາະ. ເຂົ້າມາເບິ່ງ